መርሐባ ብኩም ወደለ ዲብ ሀሌኩም ቀድር ሰላመት ተከበቶ ሓይሳም ወሓይሳት መተቅብለት አክባር ትግሬት ለልትቀረእ እቱ ወክድ ተምም ሀላ። ከናይ ለሰዓት አክባር እግል ቀድሙኩም ቱ። አክባር ለቀድሙ እግልኩም ዐብዱ ዑስማን አና። ሰልፍ ለዐበየ ርእስ ለአክባር እቡ እግል ነስተብዴ። እብ መናሰበት በዓል ቅዱስ ዮሐንስ ወዓዝ ቀደማ። ሳዋ መድረሰት ዋርሳይ ይከአሎ እስትንቡረት ድራሰት አካዳምየት ክምሰል አንበተት ተአመረ። ዲበ ቅብለት በሐር ቀያሕ ጌማም ወራታት መህረጃን ሰነት 2019 ሰርገላ። ግብለት አፍሪቃ ወናይጄርያ ፍንጌር ዲፕሎማስየት ክምሰል ወደያ ሸረሐ። ቬንዙዌላ መትላማት ዕስክርየት ወደ ክምሰል ህሌት ተአመረ። ርኢስ ዶናልድ ትራምፕ ወጆን ቦልተን እክትላፍ ዲብ ፍንጌሆም ከለቀ። እት ተፋሲሉ እግል ንትዐዴ፣ ውቃብ መንበር ኦርቶዶክስ ተዋህዶ ቤት ክስታን ኤሪትርያ ብጹእ አቡነ ጴጥሮስ እብ መናሰበት በዓል ቅዱስ ዮሐንስ ወዓዝ አስመዐው። ብጹእ አቡነ ጴጥሮስ እተ ሀበው ወዓዝ፣ ከልፍያትለ በዓል እባ ከስስ ተውዳሕ ኮላ ቀደመው፣ እግል ኩሉ ሸዐብ ኤሪትርያ ብዓመት እግል ክስታን ህይኔ ፍንቱይ አሰናይ ዲብ በዓል ቅዱስ ዮሐንስ አብጽሔነ ቤላ። ብጹእ አቡነ ጴጥሮስ እት ወዓዞም ለቡ እግለ ለአለቡ እግል ነህብ ወሕሹም ዓዳትነ እቱ እግል ነሓፍዝ እት ለአትፋቅዶ፣ እግል የተይም ወግድዓም እግል ንስዴ ወእብ ፈተ ወረሐመት እግል ንትናበር ሄኑ ጎማቶም ሀበው። ዐቃቤ መንበር ኦርቶዶክስ ተዋህዶ ቤት ክስታን ኤረትርያ ብጹእ አቡነ ጴጥሮስ እት ደንጎባ፣ ለእግለ ራክባም ህሌናት ሰላም ታመት እግል ትግባእ ወዐድነ በርከት እግል ተህሌ እግላ ዲብ ልተምነው፣ እግል ሕኩመት ወሸዐብ ኤረትርያ ወቅዋት ድፈዕ ሄኒ በኪት በዓል ቅዱስ ዮሐንስ ተምነው እግሎም። መድረሰት ካልአይት ደረጀት ዋርሳይ ይከአሎ ሳዋ፣ ናይ ሰነት ድራሰት 2019 ወ2020 ርቱብ ድራሰት አካዳምየት ዲብ ዮም 2 ሰብተምበር ክምሰል አንበተት ሸረሐ። እት አስተንቡራት ለድራሰት ሙዲር መድረሰት ዋርሳይ ይከአሎ ሳዋ ሙደርስ ርእሶም ገብረሂወት፣ ሕኩመት ጠውሮት መቅደረት በሸር ክምሰል አውለውየት እንዴ ረተበቶ ከድም እግሉ ክምሰል ህሌት ዲብ ሸሬሕ፣ ደረሰ መትሐሳሮም እግል ተዕሊም እንዴ ወደው፣ እብ መሰባል እግል ልክደሞ ትፋና። ሙደርስ ርእሶም እንዴ አትላ፣ እትላ ደረሰ እብ ዛይደት በቃዐት አካዳምየት ዲብ ደረጀት ውቅልት እግል ዐደዮት ክምሰልቱ ዲብ ሸሬሕ፣ እት ድራሰቶም መጃግረት እግል ልግብኦ አትፋቀዳ። ናይ ዮም ዓመት ደረሰ ምን 100 መድረሰት ካልአይት ደረጀት ለመጽአው ክምሰልቶም ሄኒ ሐበራ። መድረሰት ዋርሳይ ይከአሎ ሳዋ እግል ደረሰሃ መጥመጦርለ ድራሰት አካዳምየት ለትፈናተ ወራታት ርያደት፣ በርናምጃት ዓዳት፣ ጅግረ አምር ዓም፣ ሲሚናራት ወብዕድ ክምሰል ተህይብ አፍሀማ። እት ደንጎባ ቃይድ መርከዝ ተእሂል ክድመት ወጠን ሳዋ ኮሎኔል ደበሳይ ግዴ፣ መርከዝ ተእሂል ኩሉ ንየት ደረሰ እግል ለአትምም ጅህዱ ክምሰል ለአዘይድ ዲብ ለሐብር፣ ደረሰ እት ድራሰቶም እግል ልፈድቦ አትፋቀዳ። እት ኤክስፖ እተ ለትቀደመ መህረጃን ኤሪትርያ ለቀርባ ጽበጥ አቅሊም ቅብለት በሐር ቀያሕ እብ ዋጅብ እግል ልትሐፈዝ ወልጀን መህረጃን ለአቅሊም ወቅት ካፊ እንዴ ረክበው እግል ልሽቀው እግሉ፣ ዲብ ዮም 9 ሰብተምበር እተ መህረጃን ለዐለ ወራታት እግል ጌማም ዲባ ገብአ እጅትማዕ እቱ መትፋቀዲ ቀደመ። ርኢሰት ልጅነት አዕያድ አቅሊም ቅብለት በሐር ቀያሕ ሰይዳ ዜነብ ዑመር ለአቅሊም ርዙቅ ጽበጥ ዓዳት ክምሰል ቡ እሸሬሕ፣ ምናተ እብ ለትፈናተ መጋድዕ ክምሰለ ለትሐዜ ዲብ ሸዐብ ቀርብ ክምሰል ይሀለ እት ተሐብር፣ እሊ እግል ልትባላሕ እብ ደረጀት ምዴርያት ለታይን ወዐለ እንዴ ገብአ ዝያድ መትሐሳር ክምሰል ልትሀየቦ ሐበረት። እተ መህረጃን አቅሊም ቅብለት በሐር ቀያሕ ዲብ ኩሉ መጃላት መጃግራይ እንዴ ገብአ ምን ቀርበ ፍገሪት ናይለ ጅህድ ልጀን ክምሰልቱ ሸርሐት። መሽተርከት እብ ተረቶም እት ሰርገል ወራታት ለሳደፈዮም መጋድዕ ሕሉል እግል ልትባሰር እግሉ፣ እት ዕፌ መቅደረት ለቦም አንፋር እግል ልትየመሞ፣ ምዴርያት ሰዋልፍ ዓዳት ዝያድ ተረት እግል ተህሌ እግለን ለልብል አራእ ወብዕድ ሄኒ ቀደመው። እት አቅሊም ግብለት እትለ ሰነት እላ ዲብ ሐምስ ምዴርያት እብ ውሕዱ 4.3 ሚልዮን ናቅፋ ለትበና 27 ለከፌ ማይ እንዴ ጸብጠ፣ ክድመት ለህይብ ክምሰል ሀላ መስኡል ፈሬዕ ሕፍዘት ማይ ወትርበት ወዐማር መስኖ ናይለ አቅሊም አሰይድ ተክለሃይማኖት ዘርአይ እግል ኤሬና ሐበረ። አሰይድ ተክለሃይማኖት ዲብ ሐብሬሁ፣ እት አቅሊም ለልትረከብ ከዛናት እብ ዓመት ዲባ ልእት መንደፈረ ዐረዘ ደቅምሐረ ሰገነይቲ ወእምነ ሐይሊ ለትበና 27 ሐዲስ ሄኒ እብ ፍንቱይ ማይ ካፊ ዐቅር ክምሰል ሀለ ዲብ ለሐብር፣ ለ2766 ሄክታር አራዲ እግል ለዐምር ክምሰል ቀድር፣ ወእግል ዝያድ 5000 ሸዐብ ክድመት መቅደረት ክምሰል ቡ አሰይድ ተክለሃይማኖት እብ ተውሳክ ሐበረ። አሰይድ ተክለሃይማኖት ዘርአይ ምስል እሊ እበ ልትጻበጥ እተ አቅሊም እተ ሐልፈው አውርሐት ዲብ ሐድ 4000 ሄክታር አራዲ ሐርስ ወራታት ሕፍዘት ማይ ወትርበት ክምሰል ሰርገለ ሄኒ አከደ። እት አቅሊም ግብለት 144 ከዛን ወ159 ሽርም እንዴ ትበና ክድመት ለህይብ ክምሰል ሀላ፣ ወሳይቅ ፈሬዕ ውዛረት ማይ ወትርበት ወዐማር መስኖ አቅሊም ግብለት ለአፍህም። እዳረት ምዴርየት ሀይኮታ እተ ሐልፈው ሰኖታት እብ ሸዕብ ወዴሽ ለገብአ ወራታት ሕፍዘት ማይ ወትርበት ለሰርገለ ካድም ፍገሪት ሰኔ ሰበት ረከበት ምኑ፣ እት ምስተቅበል እብ ዝያድ መትነዛም እግል ልትከደም እግሉ ክምሰልቱ ሸርሐት። ሙዲር ምዴርየት ሀይኮታ አሰይድ ሼክዲን ሳልሕ፣ ሸዕብ እብ ፈሳይል እንደ ትነዘመ ሰርግሎ ለዐለ ወራታት ሕፍዘት ማይ ወትርበት፣ እት አበርከቶት እተይ ተረት ዛይደት ክምሰል አግደ ዐለት እግሉ ዲብ ሸሬሕ፣ ዶር ማያ ዲብ በርናምጃት ዐማር እግል ወቀሎት ለጅህድ ክምሰል ለአተላለ ሐበረ። አሰናይ ለከርበ መሻሬዕ ማይ፣ ዳፍዖት ሰሪት ዕጨይ፣ መትከምካም ደገጊት፣ ነዳፈት ድዋር ዲብ ኩለ ዐዶታት፣ ሕርያን ልጀን ዕሪት ወብዕድ ክደማት እጅትማዕየት ምነ እብ መትሐሳር ጽቡጥ ለሀለ በርናምጃት ክምሰልቱ ወደሐ። ስቱት ለሀለ በርናምጃት እግል ልትዓወት መስኡሊን እዳረት ደዋይሕ መትነዛም ሸዕብ እንደ ደቀበ ዲብ ወራታት ሕፍዘት ማይ ወትርበት ዝያድ እግል ልትከደም እግሉ ክምሰልቱ ሄኒ አትፋቀደ። ሓይሳም ወሓይሳት መተቅብለት አክባር ዐድ እትለ ተምም ሀለ ሐቆለ መትዐደይት አክባር ካርጅ። እት ጅምሁርየት ግብለት አፍሪቀ ሐቆለ ትከለቀ አቢ ላጅኢን ለሰበበዩ ነዐር ሐዲስ አምኣት ውላድ ናይጄርያ አስክ ዐዶም እግል ለአቅብሎ ክምሰል አንበተው ሸረሐ። እብ አሳስ ሐብሬ ዔማት አክባር እብ ሰበትላ ዲበ መደይን ጆሃንስበርግ ወፕሪቶርያ ለትከለቀ ነዐር መምተለካት ለሐግለው ዝያድ 300 ውላድ ናይጄርያ ዲብ ዮም 10 ሰብተምበር ክምሰል ተሐረከው ለተርፈው ሄኒ ዲብ ወቀት ቅሩብ ክምሰል ተልዎም ተአመረ። እብ ሰበብ እለ ጋሪ ዲብ ፍንጌ ክልኢተን ለድወል ፍንጌር ዲፕሎማስየት ክሉቅ ክምሰል ሀለ መተቅብለት ለአፍህሞ። ርኢስ ናይጄርያ መሐመድ ቡሃሪ እብ ክሱስለ ክሉቅ ለሀላ ተየልል እተ መጽእ ወርሕ ኦክቶበር ጅምሁርየት ግብለት አፍሪቃ እግል ልሳፍር ክምሰልቱ ሸረሐ። እብ አሳስለ እተ ሐልፈ ሳምን ለትከለቀ ነዐር እብ ውሕዱ 12 ነፈር ክምሰል ቀተለው ወእት ረአስ መአሰሳት ላጅኢን ለትፈናተያ ድወል ደማር ክምሰል ጀራ ተቃሪር ለአፍህሞ። ምስል ግዋሬሃ ኮሎምቢያ ላታ ዲብ ፍንጌር ለህሌት ቬንዙዌላ ዲብ ሕዱድ ክልኢተን ዋሴዕ መትላማድ ዕስክርየት ሰርግል ክምሰል ህሌት ሸረሐ። ሀደፍ ናይ እሊ መትላማድ እሊ ምን ኮሎምቢያ እግል ትምጻእ ለትቀድር ጻብኢት ዕስክርየት እግል ጋብሆት ክምሰልቱ ርኢስ ማዱሮ ሐበረ። ኮሎምቢያ ዲብ ዐዱ ወራር እግል ቲዴ ፈርሀት ክምሰልቡ ለሐብር ለዐለ ርኢስ ማዱሮ፣ ዴሽ ዐዱ ዲብ መደጋግ እግል ልጽነሕ አማውር ሀይብ ክምሰል ዐለ ለልትፈቀድ ቱ። ሐቆለ አማውር ሐድ 150,000 ዐስከሪ ቬንዙዌላ ምስል መስኩበት እበ ለትጻበጥ ተሐርካት ወዱ ክምሰል ህለው ቅያዳት ዴሽ ናይለ ዐድ ሐበረው። ቬንዙዌላ ትወድዮ ለህሌት ለሐረከት ሐዳስ እግለ ልትርኤ ለሀለ ፍንጌር ዝያድ ለኬልም ክምሰልቱ እግለ ጋሪት ምን ቅሩብ ለደልወ ጀሃት ለሐብሮ። ርኢስ ዶናልድ ትራምፕ እግል ጌምያይ አምን ወጠንያይ አምን ጆን ቦልተን ሽቁል እግል ለአትካርም አማውር ሃይቡ ሀላ። ርኢስ ትራምፕ ለምስዳር እላ ነስእ ለሀላ ጆን ቦልተን ዲብ ብዙሕ ቅደይ ብዓመት ሲያሰት ካርጅየት አሜሪካ እብ ፍንቱይ እግል ለአተፍቅ ክምሰል ኢቀድረ ሐቆለ ሸርሓቱ። ጆን ቦልተን እብ ፍንቱይ ዲበ ቅደይ ቅብለት ኩርያ፣ አፍጋኒስታን ወኢራን ምስል ርኢስ ዶናልድ ትራምፕ ክምሰል ኢትፋሀማቱ መክተብ ዋይት ሆርስ ለልሐብር። ርኢስ ትራምፕ ዲበ መጽእ ሳምን ጌምያይ ሐዲስ ወጠንያይ አምን እግል ልራሼሕ በርናምጅ ክምሰልቡ እት እሙር ሀላ። ሓይሳም ወሓይሳት መተቅብለት ናይ እላ ሰዓት አክባር ትግረይት ዲብ እለ ተምም ሀላ። ምስል ለተሌ በርናምጃት ምሴት ኬር ወበርከት።